Hello guys, welcome back to my channel. ମୁଁ ଜୁଲି ୱେଲକମ୍ କରୁଛି ମୋ ଚ୍ୟାନେଲରେ। ଆଜିର ଭିଡ଼ିଓ ଦେଖିପାରୁଥିବେ ଆପଣଙ୍କ ସାମ୍ନାରେ କ'ଣ ଆସିଯାଇଛି। ଟିକେ ମୋ ହେୟାର ବି ଡ୍ୟାମେଜ୍ ହେଇଯାଇଛି, ତ ମୁଁ ଷ୍ଟ୍ରେଟ୍ କରିନି। ତ ମେକଅପ୍ କରିବା ଆଗରୁ ଆପଣ ଆପଣଙ୍କର ଚୁଟିକୁ ଭଲ ଭାବରେ କୁଣ୍ଡାନ୍ତୁ, ଯେମିତି ଆପଣଙ୍କ ଫେସ୍ରେ କି ଚିକ୍ରେ ଆପଣଙ୍କ ହେୟାର ଯେମିତି ଟୋଟାଲି ନ ଲାଗୁ। ଜାଣିଥିବେ ତ ମେକଅପ୍ କଲା ଟାଇମ୍ରେ ଲାଗିଲା ମାନେ କେମିତି ଇରିଟେଟ୍ ହୁଏ, ଭଲ ଲାଗେନି। ତ ସେଇଥିପାଇଁ ଖାସ୍ କରି ଆପଣ ଆପଣଙ୍କ ମୁଣ୍ଡକୁ ଭଲ ଭାବରେ କୁଣ୍ଡେଇ ଦିଅନ୍ତୁ। କୁଣ୍ଡେଇ ସାରିଲା ପରେ ତାପରେ ଷ୍ଟାର୍ଟ କରିବା, ଷ୍ଟାର୍ଟ ମେକଅପ୍। ଟିଂ ଟିଂ ଟିଂ। ତ ମୋର ଟିକେ ପିମ୍ପଲ୍ସ ହେଇଛି, କ'ଣ କରିବି କିଛି ଭାବି ପାରୁନି। ତ ଚାଲନ୍ତୁ ଡେରି ନ କରି ଯିବା, let's to start makeup. ମୁଁ 10 ରୁପିଜ୍ ବାଲା ମଏଶ୍ଚରାଇଜର୍ କ୍ରିମ୍ ନେଇଛି, ଯାହାକୁ ଆପଣ କମ୍ ପ୍ରାଇସ୍ରେ ପାଖ ସପ୍ରୁ କିମ୍ବା ଘରୁ ବି ପାଇପାରିବ। ମୁଁ ଯାହା ବି ମଏଶ୍ଚରାଇଜର୍ କ୍ରିମ୍ ଆପଣଙ୍କ ଫେସ୍କୁ ସୁଟ୍ କରିବ, ସେଇ ଟାଇପ୍ର କିଛି ଜିନିଷ ନିଅନ୍ତୁ, ତାପରେ ଲଗାନ୍ତୁ। ଟିକେ ବ୍ୟାକଗ୍ରାଉଣ୍ଡ ସାଉଣ୍ଡରେ ପ୍ରୋବ୍ଲେମ୍ ହେଉଥିବ, ସେଇଟାକୁ ଇଗ୍ନୋର କର, ଭିଡ଼ିଓ ଉପରେ ଫୋକସ୍ କର। ତ ଭିଡ଼ିଓ ଯଦି ଭଲ ଲାଗିଲା, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦିଅନ୍ତୁ। ଏଇଟା ମୋ ନ୍ୟୁ ଚ୍ୟାନେଲ୍। ତାପରେ ଆପଣ ଆପଣ ମୁହଁକୁ ଭଲରେ ଭାବରେ ଲଗେଇ ସାରିଲା ପରେ ଦେଖିବେ ଟିକେ ଅଏଲି ଅଏଲି ଚିପ୍ ଚିପ୍ ଟାଇପ୍ର ଲାଗିବ। ଲଗେଇ ସାରିଲା ପରେ ତାପରେ ଆପଣ ଏଇନା ଆପଣଙ୍କ ଫେସ୍ରେ ଲଗେଇବେ ପ୍ରାଇମର। ପ୍ରାଇମର ଲଗାଇଲା ବେଳେ ପ୍ରାଇମରକୁ ବି ହାତରେ ଟିକେ କାଢ଼ିକି ଟୁପା ଟୁପା ଡଟ୍ ଡଟ୍ ସାଇଡ଼୍ରେ କରି ଲଗାନ୍ତୁ, କାହିଁକି ନା ଯେଉଁ ଜିନିଷ ବି ଲଗେଇବେ ଟୁପା ଟୁପା କରି ସାଇଡ଼୍ରେ ଡଟ୍ ଡଟ୍ ଭାବରେ ଲଗେଇଲେ ଭଲ ଭାବରେ ସେଇଟା ଆପଣଙ୍କ ଫେସ୍ରେ ଲାଗିଥାଏ। ତ ତାକୁ ଭଲ ଭାବରେ ବ୍ଲେଣ୍ଡ କରନ୍ତୁ। କରିସାରିଲା ପରେ ମୁଁ ନେଇଛି ମୋର ଗୋଟେ କ୍ରିମ୍ ଫେୟାର୍ ଆଣ୍ଡ ଲଭଲି। ତ ଫେୟାର୍ ଆଣ୍ଡ ଲଭଲିକୁ ମୁଁ ଲଗେଇବି। ଭାବୁଛି ମେକଅପ୍ରେ ଫେୟାର୍ ଆଣ୍ଡ ଲଭଲି କୁଆଡ଼େ ଆସିଲା? ମୁଁ ଟିକେ ଲଗେଇ ଦେଇଛି ଆଉ ମୁଁ ଟିକେ ବହୁତ ମାନେ କ'ଣ କହିବି, ଛାଡ଼। ତ ଆପଣଙ୍କ ଇଚ୍ଛା, ଯଦି ଆପଣଙ୍କୁ ଭଲ ଲାଗିବ ତ ଫେୟାର୍ ଆଣ୍ଡ ଲଭଲି ଲଗେଇବେ, ନହେଲେ ଲଗେଇବେନି। ତ ମୁଁ ନେଇଛି ଆଣ୍ଡ ଲଗେଇ ଦେଇଛି। ଟିକେ ଭଲ ଭାବରେ ବ୍ଲେଣ୍ଡ କରନ୍ତୁ ଆପଣଙ୍କ ଫେସ୍ରେ। ଭିଡ଼ିଓ ଯଦି ଭଲ ଲାଗିଛି, ଲାଇକ୍ କରିଦିଅନ୍ତୁ ଆଉ ଗୋଟେ ଛୋଟିଆ କମେଣ୍ଟ ଟିକେ କରିଦେବେ, ନ୍ୟୁ ଚ୍ୟାନେଲ୍। ତାପରେ ମୁଁ ନେବି ଏଇନା ମୋ ଫେସ୍ ପାଇଁ ପ୍ୟାରା ସା ଛୋଟା ସା ଡାଜଲର ଫାଉଣ୍ଡେସନ୍, ଯାହାର ପ୍ରାଇସ୍ ହେଉଛି ଓନ୍ଲି 60 ରୁପିଜ୍। ମୁଁ ଆପଣଙ୍କୁ କହିଛି 100 ଭିତରେ ଆପଣ ଆପଣଙ୍କ ଫେସ୍ର ମେକଅପ୍ କରିପାରିବେ। ତ ୟାର ପ୍ରାଇସ୍ ହେଉଛି ଓନ୍ଲି 60 ରୁପିଜ୍। ଆପଣଙ୍କ ଫେସ୍କୁ ମ୍ୟାଚ୍ କଲା ଟାଇପ୍ର ଫାଉଣ୍ଡେସନ୍ ଆଣିବେ, ଯାହାଦ୍ୱାରା କି ଆପଣଙ୍କ ଫେସ୍ରେ ଆପଣ କିଛି ଲଗେଇବେ, ଲୋକମାନଙ୍କୁ ଲାଗିବ ଯେ କିଛି ନ୍ୟାଚୁରାଲ୍ ଟାଇପ୍ର। ତ ସେମିତି କିଛି ଲଗେଇଲା ପରେ ମୁଁ ନେଇଛି ନା କ୍ୟୁଟ୍ ସା ବ୍ଲେଣ୍ଡର, ଯାହାକୁ ଭିଜେଇଛି, କାହିଁକି ନା ବ୍ଲେଣ୍ଡରକୁ ନ ଭିଜେଇଲେ ହେବନି, ଭଲ ଲାଗେନି। ତ ବ୍ଲେଣ୍ଡରକୁ ଭିଜେଇ ସାରିଲା ପରେ ସେଇଟାକୁ ଟିକେ ଭଲ ଭାବରେ ଚିପୁଡ଼ି ଦେବା। ଚିପୁଡ଼ି ସାରିକି ଶୁଖେଇକି ଟିକେ ଆପଣଙ୍କ ଫେସ୍ରେ ଭଲ ଭାବରେ ବ୍ଲେଣ୍ଡ କରନ୍ତୁ। ଜାଣିଥିବେ ବ୍ଲେଣ୍ଡର ଦ୍ୱାରା ବ୍ଲେଣ୍ଡ କଲେ ବହୁତ ଭଲ ଭାବରେ ବ୍ଲେଣ୍ଡ ହେଇଯାଏ। ତ କରିସାରିଲା ପରେ ଦେଖିପାରୁଥିବେ କେତେ ଭଲ ଭାବରେ ହେଇଛି। ଇଗ୍ନୋର ଟୁ ମାଇ ପିମ୍ପଲ୍ସ, ମୋ ଗାଲରେ ବହୁତ ସାରା ପିମ୍ପଲ୍ସ ଅଛି। ତ ଭଲ ହେଇଯିବ କିଛି ଦିନ ୱେଟ୍ କଲା ପରେ, ମୁଁ ଜାଣିଛି। ଭଲ ଭାବରେ ବ୍ଲେଣ୍ଡ କରନ୍ତୁ। ୱାନ୍ ସାଇଡ଼୍ ତ ବ୍ଲେଣ୍ଡ ହେଇଗଲା, ସେକେଣ୍ଡ ସାଇଡ଼୍ ବି ବ୍ଲେଣ୍ଡ କରିଦେବା। ତ ମୁଁ ଆଗରୁ କହିଛି, ନ୍ୟାଚୁରାଲ୍ ଟାଇପ୍ର ଫାଉଣ୍ଡେସନ୍ କିଣିକି ଆଣିବେ ଆଣ୍ଡ ୟୁଜ୍ କରିବେ, ତାପରେ ଜାଣିପାରିବେ। ବହୁତ ହ୍ୱାଇଟ୍ ବାଲା ଲଗେଇଲେ ବି ବହୁତ ହେଭି ବାଲା ଲାଗେ। ତ ସେଥିପାଇଁ ନ୍ୟାଚୁରାଲ୍କୁ ଫେସ୍କୁ ମ୍ୟାଚ୍ କଲା ଟାଇପ୍ର ଫାଉଣ୍ଡେସନ୍ ଲଗେଇବେ। ଦେଖୁଥିବେ ମୋ ଫେସ୍ରେ କେମିତି ମାନେ ମ୍ୟାଚ୍ ହେଉଛି। ତ ଏବେ ଆଇବ୍ରୋ କରିବା। ମୁଁ ଆଇବ୍ରୋ ଏତେ ହେଭି ବାଲା ବି କରେନି, ଥୋଡ଼ା ସା ହାଲକା ସା କରିଦିଏ। ତ ମୋର ଆଇବ୍ରୋ ବି ହେଇସାରିଛି। ଏଇନା ମୁଁ ଟିକେ ପାଉଡ଼ର ନେବି। ପାଉଡ଼ରଟା ସରି, ମୁଁ ଦେଖେଇ ପାରିଲିନି ଆପଣମାନଙ୍କୁ। ମୁଁ ସେମିତି କିଛି କମ୍ପାକ୍ଟ ୟୁଜ୍ କରିନି, ଯେଉଁଟାକି ଫିଟ୍ ମି ହଉ କି ଲାକ୍ମି ହଉ, ସେମିତି କିଛି ନାହିଁ। ମୁଁ ନେଇଛି ନର୍ମାଲ୍ ସା 10 ରୁପିଜ୍ ବାଲା ପଣ୍ଡ୍ସ ପାଉଡ଼ର। ମୋ ପାଖରେ ବଡ଼ ପାଉଡ଼ରଟା ଅଛି, ତ ଆପଣ 10 ରୁପିଜ୍ରେ ଗୋଟେ ପଣ୍ଡ୍ସ ପାଉଡ଼ର ଆଣିପାରିବେ। ବ୍ଲେଣ୍ଡ କରନ୍ତୁ। ଏଇନା ଆସିଲା ମାଇ ଫେଭରାଇଟ୍ ହାଇଲାଇଟର। ମୁଁ ହାଇଲାଇଟରକୁ ବହୁତ ପସନ୍ଦ କରେ, ମୋତେ ବହୁତ ଭଲ ଲାଗେ ହାଇଲାଇଟର ଲଗେଇବା। ହାଇଲାଇଟର ଆପ୍ଲାଏ କରିବା। ହାଇଲାଇଟର ମୋତେ ବହୁତ ଭଲ ଲାଗେ ଲଗେଇବା ପାଇଁ। ଭାରି ଖୁସି ଲାଗେ ଯେତେବେଳେ ମୁଁ ହାଇଲାଇଟର୍ ଲଗେଇଥାଏ। ଆଉ ହାଇଲାଇଟର୍ ଆମ ଫେସ୍କୁ ହାଇଲାଇଟ୍ କରେ। ମୁଁ ବେଶୀ ହାଇଲାଇଟର୍ ୟୁଜ୍ କରିବିନି, ହାଲକା ସା ଲଗେଇବି। ତ ଦେଖିପାରୁଥିବେ, ହାଇଲାଇଟର୍ ଲଗେଇଲା ପରେ ଟିକେ ଥୋଡ଼ା ସା ଗ୍ଲୋ କରୁଥିବ। ଯେତେ ମାତ୍ରାରେ ଲଗେଇବେ ସେତ୍କି ମାତ୍ରାରେ କରିବ, ବାକି ଆପଣ ଫେସ୍କୁ ନେଚୁରାଲ୍ ରଖିବେ, ସେଥିପାଇଁ ନେଚୁରାଲ୍ ଟାଇପ୍ର ଲଗେଇବାକୁ ପଡ଼ିବ ନା। ତ ହାଇଲାଇଟର୍ ଲଗେଇ ଦିଅନ୍ତୁ। ହାଇଲାଇଟର୍ ଲଗେଇ ସାରିଲା ପରେ ମୁଁ ଏଇନା ଲଗେଇବି I makeup, I shadow. ମୁଁ ଏଠି ନେଇଛି ପିଙ୍କ କଲର୍ ବାଲା I shadow. ତ ଏତେ ସାରା ବି ଲଗେଇବାଟା ଠିକ୍ ହେବନି, ବହୁତ ହେଭି ଲାଗିବ। ତ ମୁଁ ନର୍ମାଲ୍ ସେ କହିଛି ନେଚୁରାଲ୍ ବାଲା ହାଲକା ଫୁଲକା ଲଗେଇ ସାରିଲା ପରେ ତା ଉପରେ ମୁଁ ଥୋଡ଼ା ସା ଟିକେ ବ୍ରାଉନ୍ କଲର୍ ବାଲା ନେଇଛି, ଟିକେ I shadow ଲଗେଇବି, ଯେମିତି ଭଲ ଲାଗିବ, ଟିକେ ଅଧିକା ଦେଖାଯିବ, ସେଥିପାଇଁ ମୁଁ ଲଗେଇଛି। ଏତେ ସାରା ବି ମୁଁ ଲଗେଇନି, ହାଲକା ଫୁଲକା ଲଗେଇଛି। ତାପରେ ଆସିଲା ଆଇଲାଇନର୍। ଲାଇନର୍ ଲଗେଇବାକୁ ବି ବହୁତ ପସନ୍ଦ ଝିଅମାନଙ୍କର। ଲାଇନର୍ ଆମ ଫେସ୍କୁ ଟିକେ ଅଲଗା ଲୁକ୍ ଦେଇଥାଏ, ଆଇକୁ ବହୁତ କ୍ୟୁଟ୍ ଦେଖାଇଥାଏ। ତ ଲାଇନର୍ ଲଗେଇଲା ଟାଇମ୍ରେ ସାବଧାନୀରେ ଲଗେଇବା କଥା, କାହିଁକିନା ଯେତେବେଳେ ଲାଗିଯାଏ ଏପଟ ସେପଟ କହିହେବନି, କେତେ ବିରକ୍ତି ଲାଗେ। ତ ଲାଇନର୍କୁ ଦୁଇ ସାଇଡ଼୍ରେ ଭଲ ଭାବରେ ଲଗେଇ ଦିଅନ୍ତୁ। ଲାଇନର୍ ଲଗେଇ ସାରିଲା ପରେ ମୁଁ ନେଇଛି 5 ରୁପିଜ୍ ବାଲା ଲିପ୍ ବାମ୍, ଯେଉଁଟାକି ମ୍ୟାଟ୍ ଲିପଷ୍ଟିକ୍ ଲଗେଇବା ଆଗରୁ ଲଗେଇବା ଉଚିତ, କାହିଁକିନା ଆମର ଲିପ୍ଟାକୁ ଭଲ ଭାବରେ ଦେଖାଇଥାଏ। କାହିଁକିନା ମ୍ୟାଟ୍ ଲିପଷ୍ଟିକ୍ ଲଗେଇଲା ପରେ ଓଠଟା ବହୁତ ଶୁଖିଲା ଶୁଖିଲା ଦେଖାଯାଏ ନା, ସେଥିପାଇଁ। ତ ମୁଁ ଲିପଷ୍ଟିକ୍ ଲଗାଉଛି ଏଇନା। ଲିପଷ୍ଟିକ୍ ବହୁତ ପସନ୍ଦ ଝିଅମାନଙ୍କର, ଲିପଷ୍ଟିକ୍ ବିନା କାହାଣୀ ଅଧା। ଏଇନା ମୁଁ ନେଇଛି ଇୟରିଙ୍ଗସ୍। ଇୟରିଙ୍ଗସ୍ ଲଗେଇଲେ ଝିଅମାନେ ବହୁତ କ୍ୟୁଟ୍ ଦେଖାଯାଆନ୍ତି। ଏଇନା ଇୟରିଙ୍ଗସ୍ ଦ୍ୱାରା ବି କମ୍ପ୍ଲିଟ୍ ହେଲା ମୋ ସାଇଡ଼୍ରୁ ହେୟାର। କାଲି ମୋତେ ଟୋଟାଲି ଭଲ ଲାଗିଲାନି, କାହିଁକିନା ମୁଁ ହେୟାର ଷ୍ଟ୍ରେଟ୍ କରିନି। ଏଇନା ଆସିଲା ମୋ ଫାଇନାଲ୍ ଲୁକ୍। କେମିତି ଲାଗିଲା କମେଣ୍ଟ ମାଧ୍ୟମରେ ଜଣାନ୍ତୁ। ବିନା ମେକଅପ୍ରେ, କମ୍ ସମ୍ ମେକଅପ୍ରେ କେମିତି ମେକଅପ୍ ଲୁକ୍ ଆଣିପାରିବେ ନେଚୁରାଲ୍। ଯଦି ଭିଡ଼ିଓଟି ଭଲ ଲାଗିଛି, ଗୋଟେ ଲାଇକ୍ କରିଦିଅନ୍ତୁ, ଗୋଟେ କମେଣ୍ଟ କରିଦିଅନ୍ତୁ। ଆଉ ଯଦି ଏମିତି ଭିଡ଼ିଓ ଦେଖିବା ପାଇଁ ଚାହାନ୍ତି, ତାହେଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରିକି ଅଲ୍ ନୋଟିଫିକେସନ୍କୁ ଅନ୍ କରିଦିଅନ୍ତୁ। ରହିଲି, ବାଏ ବାଏ।